ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አኽባር ቀድም እግልኩም ወአሰልፍ ህዬ ለዐባይ ርእሱም። ውዛረት ሐርስ ለትሰርገለ ወለሀለ ኤታን ለከስስ እጅትማዓት ወዴት። ፈርዕ ተዕሊም አቅሊም ምግብ መሕበር ጎማት ምህሮ ሕሳብ ሰርገለ። ሳምን ዓዳት ወርያደት ደረሳ ምዴርየት ሃይኮታ እብ ነያረት ገብአት። ሰበብ ኢመስኩበት ምግባይ ምፍጋር ጸሓይ አሜሪካ ክምሰልታ ትሸርሐ። ህጁማት እስራኤል ዲብ ቅጣዕ ቀዛ እግል ልብጠር ሊካ ትደጋገም። ዮም ዲብ መዓስከር ቅዋት አምን ሕኩመት ዒራቅ ህጁም ጀረ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ውዛረት ሐርስ ምን ዮም 16 አስክ 19 አብሪል መትቀዳም ሰልፋይ ርቡዕ ሰነት ወኤታን ናይ ሐምስ ሰነት ስትራቴጅያይት ስታት ለከስስ እጅትማዓት እት አቃሊም ምግብ፣ ዐንሰባ ወጋሽ ባርካ ወዴት። እሊ ለከስስ ተቅሪር ብና ወተፋሲሉ ሄኔ ምን መንሱር ዑስማን። ሰብ መቅደረት ሐርስ ለልትረከቦ ዲቦም ዝያድ 400 መሻርከት ለሻረከው ዲቡ እጅትማዓት፣ አሳስ ናይላ ዲበ ሐምስ በርናምጅ በህለት ዐማር እርድ ወእዳረት ጠቢዐታይ ርዝቅ፣ ዐማር አዝረአት፣ ዐማር እንሱስ፣ ናይ ሕበር ወናይ ዲማ መናበረት ወተጃረት ሐርስ ክምሰልሁመ፣ አተረዶት መቅደረት መአሰሰት ወአዳም ለከምክም፣ ምን ሰነት 2024 አስክ ሰነት 2028 ለልትመደድ ደማነት ለባ ሙነት ቅዚት ዲብ ኩሉ ለአታመማ ስትራቴጅያይ ስታት እብ ገበይ መክተብ መርከዚ ውዛረት ሐርስ ቀርባ። አቃሊም ህዬ እትሊ ለትሸረሐ በራምጅ ለረከዛ ዲብ ሰልፋይ ርቡዕ ናይ ሰነት 2024 ለትፈዐለ በራምጅ ወስታቲባት ቀደመው። ለትቀደመ ተቃሪር፣ ዲብ መትመዳድ መቅደረት አዳም፣ ዲብ ደረጀት ድጌ ወእዳረት ዳሕየት፣ ሕፍዘት ማይ ወትርበት፣ ሽቅየት ከዛናት ንኡሽ፣ ዐማር ሐምለ ወፍሬታት፣ ዓፍየት ንዋይ ወብቅል፣ መራቀበት ሐርስ፣ ወራታት ረዘቆት እተይ ሐርስ፣ ብሑስ ወጀርቤታት፣ መጋብሀት አንበጣ ዕጨይ ወብዕድ ለረከዘ ዐለ። መሻረከት እትላ ወደዉ ህድግ ካረሮት መዳንን እት ወቅቱ ወእብ ተማመት እግል ልትፈዐል፣ ዲብ ቅዛእ ለረከዛ ገበይ ሐርስ እግል ልትሸቀ ዲቡ፣ ጠወሮት ወአከቦት ሕሩይ ዘርእ ሰዐር እብ ገበይ ወጂበት እግል ልትጸበጥ፣ መትነፈዖት ሽፍር ፌሻይ ወምን ግማመት ናይ ቤት ለልዳሌ ኮምፖስት እግል ልትናየት፣ ሐረስቶት ጅንስ ወጽበጥ ትርበቶም እግል ለአምሮ፣ መዳርስ ሐረስቶት እግል ልትወሰዕ፣ መታብዐት ወመራቀበት አንበጣ ዕጨይ እግል ትተረድ፣ ጅንስ አስዕር ሕፍዝ ትሩድ ወመራቀበት እግል ልግበእ ዲቡ፣ እብ ጣቀት ጸሓይ ለከድሞ አግቡይ ዐማር መስኖ እግል ልሸቀቡ፣ እብ ገበይ ቃኑንየት አስክ ቀበት ዐድ ለለአቱ አስማም ሐርስ መታብዐት ወጂበት እግል ትግበእ ዲቦም፣ አስነዮት ወሽቅየት መሽከፍ ወሓይዝ ሕስር እግል ልትሀየቡ ክምሰልሁመ፣ አጫራይ ዘርእ እት ወክድ ዲብ እንቱ እግል ልግባእ ለልብል ወብዕድ ምህም አራእ ቀርባ። ሑከማ አቃሊም ምግብ፣ ዐንሰበ ወጋሽ በርከ እብ ጀህቶም፣ ንዙም እዳረት ወመትነፈዖት እርድ ሐርስ እግል ለህሌ፣ ሰብ መቅደረት ሐርስ እብ ዓመት ሸባባት ህዬ እብ ፍንቱይ ዲብ ረዘቆት እተይ እብ ሕስር ውቁል እግል ልሽቀው ለልዳሌ በራምጅ ሳፊ ወእብ ዐደድ ለልትቀየስ እግል ልግበእ፣ ሕፍዘት ትርበት ወማይ እብ ለትወቀለት ደረጀት እግል ልትሸቀ ዲቡ ለልብል ወብዕድ ምህም ፊናታት ሓለፈው። ወዚር ሐርስ አሰይድ አረፋይነ በርሀ ህዬ፣ እተይ እግል ልትረዘቅ እብ ገበይ ሰብ መሰል ሰኔት ላቶም ሐረስቶት እብ ናሽጥ ዐማር ሐርስ ዲብ ደገጊት፣ እብ ንኡሽ ንዙም ናይ ዓኢለት በርናምጅ ሐርስ ክምሰልሁመ ነኣይሽ ወምግባያም ሐርስ ተጃረት መባደራት ዋስዕ ገብእ ክም ህላ፣ ለለአትናይት ፍገሪቱ ዲብ ለልትሐዘ ሀደፍ እግል ልብጸሕ ላኪን፣ እብ ለትወቀለ እግል ልትከደም ዲቡ ክምቱ ሸርሐ። ወዚር አረፋይነ ህግያሁ እብ አተላላይ ሕፍዘት ማይ ወትርበት ለመርከዙ ወራታት ክም መባደረት ናይ ሕበር ዐማር ብቅል፣ ተዋብ ደወርህ አፍያት፣ ዐማር በጣጥስ ጥዑም፣ መትመዳድ ቀፎ ሰሙይ ወሕሩይ አዝረአት፣ ናይ ሕበር ዐማር ሽንራይ፣ ዕፉን ወዐለፍ ንዋይ፣ መትነፈዖት ሽፍር ጠቢዐት ወድድ ባልዒን ወብዕድ ምስሉ ለገይስ ወራታት ለእግዳም አስክ ደማነት ለበ ሙነት ቅዚት እግል ኩሉ ዲብ ኩሉ ለዔማቱ ስትራቴጂ ለልትመረሕ ወራታት ክምቱ እንደ ሸርሐ፣ ሰብ መቅደረት ወመስኡሊን ሐርስ ክምሰልሁመ አንፋር እዳራት ወሸዐብ እብ ገበይ ንዝምት ዲብ ልትጀመዖ ጌማም ወመታብዐት እግል ሊደው ትፋና። እት አቅሊም ዐንሰበ ለመድ ድንጉር እብ ፈዛዐት እግል ሸነኮት ጅህድ እግል ለአተላሌ መስኡል ፈርዕ ዐመል ወረዕዮት እጅትማዕየት አሰይድ ተኸስተ ዘርአይ ተሐሰበ። እት ዮም 16 ወ17 አብሪል ዲብ መዲነት ከረን ምስል ልጅነት አከዶት ሕቁቅ አጀኒት ወአዋልድ አንሳት እት ሸነኮት ኤዝየት ለመድ እት ለገብአ ጌማም አሰይድ ተኸስተ፣ ክል ነፈር ፈሀም ወአምር እግል ልጠውር ወዓዳት ድንጉር እግል ልጋብህ ተሐሰበ። አንፋር ልጅነት ወመሽተርከቶም ለእት መጅተማዕ ለሀላ ለመድ ኤዝያይ እግል ልትፈተሽ፣ ምስል ሸዓብ እግል ልግመው፣ ለለአትፋዛዕ አዋልድ አንሳት እግል ልትወጀደ ወምህሮ ለለአትካርም አዋልድ አንሳት መታብዐት እግል ትግባእ ዲበን ትፋና። ሙዲር ዓም ቅስም ክዳማት እጅትማዕየት አቅሊም ዐንሰባ ኮሎኔል ተስፋጽዮን ግርማይ ህዬ፣ አጀኒት ሕቁቆም እግል ልትዐቀብ ወኩሉ መዋጥን ለረክብ ሕሽመት፣ ከናካን ወፍት እግል ልርከቦ ወአስባባት ካራም አዋልድ አንሳት እግል ልትሌለ ወልትሰየሕ ትፋና። መሻክል ዓፍየት ወዐቅል ለሰብብ ኤዝያይ ለመድ ህዳይ ተሐት ዕምር፣ ክሽቦ ወለት አንሳይት፣ ነዲእ ዐንቀር ወብዕድ ክምሰል ከምክማ ተአመረ። ፈርዕ ተዕሊም አቅሊም ምግብ ዲብ መጃል ምህሮ ሕሳብ ለልትረአ ነቃስ ወሐል ናዩ ለከስስ መሕበር ጎማት እት ዮም 20 አብሪል እት ቃዐት አቅሊም ምግብ ሰርገላ። መስኡል ለፈርዕ መምህር በላይ ሀብተጋብር እተ አስመያ ከሊመት፣ ዲብ ወጠንያይ እምትሓናት ሳምናይ ወ12 ፈስል ዲብ መጃል ምህሮ ሕሳብ ለልትረአ ድዕፍ እግል አትሓያስ ለአግዳ ሙደርስ ክምሰልቱ እንዴ ሐበረ፣ ናይ ኩሉ መሻረከት እግል ትትወቀል ሄነ አትፋቀዳ። ነዘሞት ለመሕበር ጎማት ምህም ወወቅቱ ክምሰልቱ ለሐበረው ዶክተር ዕቅበ ሚካኤል ገብረመስቀል ምን ኩልየት ማይ ነፍሒ፣ ዶክተር ቴድሮስ ስዩም ምን ውዛረት ተዕሊም፣ ክምሰልሁመ መምህር ምሕረተአብ ገብረስላሴ ሙደርስ አሳስ ዐቦት ተዕሊም ሰበት ቱ፣ ሕስር እግል ልግባእ ዲቡ ክምሰል ወጅብ አፍሀመው። መሻርከት ሄኔ፣ ደረሳ ፈርሀት እንደ ሸነከው እንደ ትናየተው እግል ልድረሶ ወዲብ መዳርስ መንብታይት ፈዳብያም ሙደርሲን ሕሳብ እግል ልትነዘሞ ትፋነው። አስባብ ወሐል ናዮም እበ ገንሕ ሸርሕ ለሀባ ምን ፈርዕ ተዕሊም አቅሊም ምግብ መምህር ሳምሶም ክብሮም፣ ለመሕበር ጎማት እግላ ለዐባ ብሑስ ወሕፍዝ መጃል ለለአጠፍሕ ክምሰልቱ፣ ሙደርሲን እብ ንየት ውቅል እግል ልክደሞ፣ ዋልዴን ህዬ ሓለት አጀኒቶም እግል ልታብዖ፣ ዕላቃቶም ምስል መድረሰት እግል ለአተርዶ አትፋቀደ። ዲብ ደንጎባ ምን ቅስም ዓም ተዕሊም መምህር አብርሃም ተክሌ፣ ለመሕበር ጎማት መስኡልየት ሰበት ለአረፍዕ፣ ኩሉ ዶሩ እግል ለአግደ ትፋነ። ምስል ናይ ሖል ስታት ምህሮ እንደ ትጻበጣ፣ ዲብ ኩለን መዳርስ ለገብእ ሳምን ዓዳት ወርያደት ደረሳ፣ ዲብ ሙዴርየት ሃይኮታ ምን ዮም 12 አስክ 14 አብሪል እብ ነያረት ሰርገላ። እት ዓደት መድብኢ፣ መስኡል መክተብ ተዕሊም ዲብለ ሙዴርየት መምህር ዐብደልቃድር ዐብደላ፣ ሐዞት ወመናፍዐት ናይለ ሳምን ሐቆ ለሸርሐ፣ እብ መጆብ ብድራ ለቀርብ በራምጃት፣ ቅድሮታት ወመውህበት ደረሳ እግል አተረዶት ሴድያይ ክምሰልቱመ ሐበራ። ምን 14 መድረሰት ለትፋገረው 70 ሙደርሲን ለልትረከቦ እቶም፣ 520 ደረሳይ ክም ሻረከው ለሐበራ፣ መስኡል ልጅነት ሳምን ዓዳት ወርያደት መምህር ሳልሕ መሐመድ ሓምድ እብ ተረቱ፣ ብድራታት ርያደት፣ ምህዞ ወሰንዓ፣ በራምጃት ምህሮ ወበራምጃት ዓዳት ለከምከማ ክምሰል ዐለ አወደሐ። ዲብ ደንጎባ እብ ብሕታ ወእብ ደረጀት መድረሰት ለተዐወተው ጀዋእዝ ተህየበ። ሙዲር ለሙዲርየት አሰይድ ሸይኸዲን ሳልሕ እት ለቀደመያ ናይ መከለስ ከሊመት ሄነ፣ ጽበጥ ለሳምን ወለትረአ መጃጋር፣ ለመዳርስ ለመልካሁ በቃዓት ክም ለአርኤ እንደ ሸርሐ፣ ጀህት ሕኩመት ወመጅተማዕ እግል ጠወሮቱ ሴዳይም እግል ልግብኦ ተሐሰበ። ስካን አርበዕ እዳረት ዳሕየት ሙዲርየት ዐዲ ኳላ እብ ዘላይም ከረም እንደ ከርበት እግል መካይን መሻክል ገብእ ለጸንሐት፣ ምን ኩብሪ ማይ ጸብሪ አስክ ማይ ምነ ለትነሰእ ጽርግያ እብ ኬዋ ለአሰኑ ህለው። ለሽቅል ክፋል ተረት መዓያ ላቱ ወራታት ዐማር ክምሰልቱ ለሐበራ ሙዲር እዳረት ደዋይሕ ዐዲ መኼዳ አሰይድ የማነ ካሳ፣ እብ መሻረከት ውቅል ልሰርገል ክምሰል ሀላ ወአስክለ 10 ኪሎ ሜተር ክምሰል ሸቀ ወደሐ። ስካን ናይላ ዲብለ ኬዋ ክስአም ለህለያ እዳራት ደዋይሕ ፍቅያ ጨቀምጤ፣ ዐዲ መኼዳ፣ ዐዲ ሸረታይ ወማይን ሀዩግ እብ ጀሀቶም፣ እብ ሰበብ ለከራብ እት መዋሰላት ሳድፎም ለጸንሐ መሻክል እግል ልርሄ እብ ሕበር ከድሞ ክምሰል ህለው ሐበረው። ሐቆ እላ መተዓደይት ሙሲቀት ሐጫር አክባር ካርጅ። አሜሪካ ትተብዑ ለህሌት ቀዋኒን ዝልም፣ እት መንጠቀት ምግባይ ምፍጋር ጸሓይ ለሀለ መትሓወራር እት ሐርብ ለትበድል ክምሰልተ መሐልሊን ሐበረው። እስራኤል ዲብ ቅጣዕ ቀዛ ትወድዮ ለህሌት አልማማ ህጁማት እግል ልብጠር እት መጅልስ አምን ለቀርብ ይማማት አሜሪካ ሌጣ ልትከርዖ ክምሰል ህሌት፣ ወእግል እስራኤል ሰዳይት ዐስከርየት ዲብ ተአተላሌ ለመንጠቀት ተሐምርግ ክምሰል ህሌትመ ለአሽሮ። አሜሪካ እት መንጠቀት ምግባይ ምፍጋር ጸሓይ ትተብዑ ለህሌት ቀዋኒን ምራዳ ለከሽፍ ክምሰልቱ፣ ወወራታት አሰሶት ክልኤ ደውለት ለለአድዕፍ ወለመንጠቀት እት ሐርብ ለሸምም ክምሰልቱመ አፍሀመው። እብ ጀህት ብዕደት፣ አሜሪካ እግላ ትሸዕተረው ውላድ ፍልስጢን ራድኢት ሸዐብ ዲብ ቀረቦት ለከድሞ ጀህት መነዘመት ምጅልስ ቅራን ለትወድዮ ተምዊል አብጠሮታ፣ ዲብ ሕቁቃት አዳም ለባ መቃይስ ክልኦት ዕስ ክምሰል ከሽፍ ለመሐልሊን ለሐብሮ። እስራኤል ዲብ ቅጣዕ ቀዛ ትወድዮ ለህሌት ህጁማት ልትኬለም እታ ለህለ እቱ እዋን፣ ለህጁማት እግል ልብጠር ለትቀርብ ሊካ ክምሰል በጽሐት ተሐበረ። እሊ ለተሐበረ፣ እምበል ፈስሕ እት ግንራሪብ ምውዳቅ ጸሓይ ለሳክናም ለወዱ ህጁማት እት አዳም ወመምተለካት ከሳር ለአዘይድ ሰበት ሀላቱ። እብ አሳስ ተቃሪር አስክላ ዴሽ እስራኤል ወእምበል ቃኑን ለሳክናም እበ ለወዱ ህጁማት 468 ሰብ ደሐን ውላድ ፍልስጢን ቅቱላም ህለው። እሊ ክእነ ዲብ እንቱ፣ ዴሽ እስራኤል እት ለሐልፋ ሳዖታት ዲብ ቀዛ እብ ዓመት፣ ዲብ ረፋሕ ወኻን ዩኑስ ክምሰልሁመ ዴር አልበላሕ እብላ ወዴቱ ህጁማት፣ ዝያድ 50 ውላድ ፍልስጢን ክምሰል ትቀተለው ለሐበራ ተቃሪር፣ እብ ዓመት ሐቆ 7 ኦክቶበር ዕልብ ናይለ ሞተው ውላድ ፍልስጢን ዝያድ 34,000 ለጃርሐው ሄኒ ሐድ 77,000 ባጽሕ ሀላ። ጽብሕ ምድር 20 አብሪል ዲብ መዓሳክር ቅዋት አምን ሕኩመት ዒራቅ ህጁም ጀራ። እብለ ሐድ 50 ኪሎ ሜትር እንክር ግብለት ምን መዲነት በቅዳድ እተ ለሀለ መዓስከር ለገብአ ህጁም እት አዳም ወመምተለካት ከሳር ክምሰል ጀራማ ተሐበረ። ዲብለ መዓስከር ምስል ኢራን ዕላቀት ትርድት ክም ቦም ለትሸረሐው ሚሊሽያታትመ ሰበት ዲቡ ልትረከቦ፣ ለህጁም እስራኤል ክምሰል ትትሐመ እቡ መሐልሊን ለሐብሮ። አስክለ መስኡልየት ለህጁም ለረፍዐ ጀህት ምንመ ይሀሌት፣ ሕኩመት ዒራቅ ላኪን ለህጁም ለሰቅቅ ሸርሕ ፍግርት ህሌት። እሊ ተጠውራት እሊ፣ እግለ ዲብለ መንጠቀት ጃሪ ለሀለ ሐርብ እግል ኢልከየልሙ ክምሰል ለአፈርህ ልትሐበር። አርእስ አክባር ድግማን። ውዛረት ሐርስ ለትሰርገለ ወለሀለ ኤታን ለከስስ እጅትማዓት ወዴት። ፈርዕ ተዕሊም አቅሊም ምግብ መሕበር ጎማት ምህሮ ሕሳብ ሰርገለ። ሳምን ዓዳት ወርያደት ደረሳ ሙዲርየት ሃይኮታ እብ ነያረት ገብአት። ሰበብ ኢመስኩበት ምግባይ ምፍጋር ጸሓይ አሜሪካ ክምሰል ተአትሻርሐ። ህጁማት እስራኤል ዲብ ቅጣዕ ቀዛ እግል ልብጠር ሊካ ትደጋገም። ዮም ዲብ መዓሳክር ቅዋት አምን ሕኩመት ዒራቅ ህጁም ጀረ። ሐይሳም መተቅብለትና አክባር እብ ዓመት እትላ ትማም ህሌና፣ ወምስላ ታርፍ ለሀላ በራምጃትና ንሐድገኩም፣ ወሽኩረን።